ପଏସା ଯିଏ କମାବା, ଖାଲି ଗୁବର୍ ଆଉ ଗୋମୂତ୍ରନୁ ଟ୍ୟାବଲେଟ୍ ବନେଇଦେବା ନି, ଗୋଧନ ବଟି, ଗୋମୂତ୍ର ଅର୍କ, ତୁଲସୀ ଅର୍କ, କାଏଁ କହେସନ୍, ପୁନର୍ନବା ଅର୍କ, ସଦାବିହାରୀ ଅର୍କ, ନିମ୍ବ ଅର୍କ, ନିମ୍ବାର୍କ। ହମର୍ ଭାରତରେ ଯେତେ ଉଲ୍ଲୁପାଥି ବାଲା ଡାକୁମାନେ, ଡକ୍ଟରମାନେ ଅଛନ୍, ସବୁ ଭିକ୍ ମାଗବେ ବେଟା ଗିନା ଧରି ଧରି। ବରହମପୁରରେ ଗୁଟେ ଡକ୍ଟର ଥିଲେ ମୁକୁନ୍ଦ ମିଶ୍ର, ମରିଗଲେ ନା, ନାଇଁନ, ପୁରୀରେ ତାଙ୍କର ଘର। ବରହମପୁର ଇଲାକାର ଏଲୋପାଥି ଡକ୍ଟରମାନେ ତାଙ୍କୁ ମର୍ଡର କରିକିନା ମାରିଦେଲେ, ଟ୍ରକ୍ ଚଢ଼େଇକିନା ମାରିଦେଲେ। ସବୁ ଡକ୍ଟରମାନକେ ଭିକ୍ ମଗେଇ ଦେଇଥିଲା ସେ। ଲୋକ୍ ଲାଇନ୍ ଲଗେଇଥିବେ, ଖାଲି ମାଟି ପଟି ଲଗାବା, ରୋଗ ବେମାର ଠିକ୍ କରିଦେବା, ପାଏନ୍ ପଟି ଲଗାବା, ଠିକ୍ କରିଦେବା, ଷ୍ଟିମ୍ ଦେବା, ଠିକ୍ କରିଦେବା, ଖାଇବା ପିଇବା ଚେଞ୍ଜ କରିଦେବା, ଠିକ୍ କରିଦେବା। କଞ୍ଚା ଖାଅ, ରୋଷେଇ ଖାଇବା ବନ୍ଦ କର, ଦେଖମା କେନ୍ ଦେହରେ ଦରଦ ଅଛେ। 3 ଦିନ ଭିତରେ ସବୁ ଦରଦ ଯଦି ନାଇଁ ଛାଡ଼ବା, ମେଛା ମୋଡ଼ି ଦେବି କହେବା। ଦରଦ ହଉଛେ, ଅଗ୍ନି ପାକ ଦ୍ରବ୍ୟ ଛାଡ଼ି ଦେ, ଦେଖମା କେନ୍ତା ଦରଦ ଦଉଛି।